नमस्कार दर्शक बंधु आपण समस्त को मो चैनल को पुणी थरे स्वागत करुचे। दर्शक बंधु पूर्व वीडियो रे आपण मान को मु जणाई थिली जे केउ जिनिस सबु बाप घरु आनिले स्वामीर अमंगल होई थाए एवं तार कारण मध्य आपण मान को जणाई थिली जे काहे की बाप घरु भार आनिबाकू अनिवार्य मने कराई दैछि। आपण माने जदि देखि नाहंती तेबे जाई मो चैनल को सही वीडियो को आपण माने देखि पारंती एवं सही वीडियो रे लिंक मध्य एही वीडियो रो डिस्क्रिप्शन बॉक्स रे देई देछि। दर्शक बंधु आपण मानको कहूची जे एही सावित्री अमावास्या काहे कि विवाहिता महिला मानक पई एते गुरुत्वर अटे। एही दिन मां सावित्री सत्यवानकर जीवन स्वयं जमराजंक ठारू फेराई आनिथिले। से जानिथिले जे गोटे वर्ष भितरे स्वामींकर मृत्यु होइजिब तथापि विवाह करी सत्यवानकर प्राण रक्षा करिथिले। किंतु दर्शक बंधु आजिर एही कଳି जुगरे सावित्री अमावास्या तो समस्ते करंती किंतु एमिति किछि भूल जहा कि वैवाहिक जीवन को पूरा बर्बाद करि दिए। जनातरे हो कि अजनातरे हो स्वामी स्त्री उभय एही भूल को करिथांती। किंतु आपण मानको आज सेही भूलटा कहिबी आपण माने भूल रे मध्ये ताहाको दोहराइबे नाही। जदि आगरु करिथिले एहाको एबे ही बंद करि दियंतु जेपरि एही वर्ष आपण सुरुखुरु रे बिना भूल रे एही पूजाटी संपन्न करिवे सेथि प्रति निश्चय ध्यान दियंतु। दर्शक बंधु तेनु आपण मानकु मोर अनुरोध वीडियो को निहाती शेष पर्यंत देखंतु एवं एही वीडियो प्रत्येक विवाहिता महिला मानक पई बहुत प्रयोज्य अटे। आपण मानकु मोर अनुरोध वीडियो को बहु मात्रा रे शेयर करंतु जा द्वारा आपणकर परिवार लोक आपणकर बंधु वर्ग समस्त को शेयर करबा पई कहंतु जा द्वारा अन्य विवाहिता महिला माने मध्य लाभ उठाई परिबे से माने मध्य एही भूल करिवारु बंची परिबे। दर्शक बंधु तागरो आपण मानको मोर अनुरोध मो चैनल को निहाती सब्सक्राइब करंतु पाखरे थिबा बेल आइकन को क्लिक करी वीडियो को गोटे लाइक टी करि दियंतु। दर्शक बंधु एवे मार्केट रे जहा भी जिंस मिलुची से असली कि नकली केही जानी पारंती नाही। से जहा भी सिंदूर ठारू आरंभ करी अलता पर्यंत एथिरे असली केउटा एवं नकली केउटा ताहा जानी पारंती नाही। दर्शक बंधु एवे आ गोटे कथा आपण मानकु जणाउची। सावित्री अमावास्या दिन आपण समस्ते पिंधंती चूड़ी। चूड़ी हेउची विवाहिता महिला मानकर गोटे प्रतीक अटे। निज स्वामींकर दीर्घायु कामना करी सावित्री अमावास्या दिन प्रत्येक विवाहिता महिला मां सावित्री ठारे मां पार्वती ठारे पूजा करी निज हाथ रे पिंधिथांती चूड़ी। गुरुजन मानक ठारू आशीर्वाद नियंती अहि सुलक्षणीर किंतु समस्तंकर सेही आशा सब बेले पूर्ण हो बोली आमर भगवान को निकट रे एतिकी ही प्रार्थना। दर्शक बंधु जदि कोनोसी विवाहिता महिला माने एही वीडियो को देखुचंती आपण मानकु कहि देउची जे आपण माने भूल रे मध्य एही दिन प्लास्टिक चूड़ी को पिंधंतु नाही। से गोटी पट हेउना काहे कि भूल रे भी पिंधंतु नाही एवं एहा बहुत लाभप्रद अटे। जदि आपण केबे मध्य प्लास्टिक चूड़ी को विवाहिता महिला निज हाथ रे धारण करिवे नाही। काहे एहार कारण मध्य कहूची प्लास्टिक जिंस रे नकारात्मक शक्ति थाए सेथि पई तो पूजा रे प्लास्टिक रो कोनोसी मध्य जिंस को व्यवहार करा जाय नहीं। आपण देखिचंती कि प्लास्टिक रो कोटोरी प्लास्टिक रो ढाଳ प्लास्टिक रो जहाबी कोन पूजा सामग्री रे आसे। पूजा सामग्री रे केवल धातुर व्यवहार ही हुए एवं प्रत्येक विवाहिता महिला माने निज हाथ रे केवल काचर चूड़ी पिंधिबा दरकार। जदि आपण माने एही भूल करूचंती एहाकू आज ही बंद कर दियंतु एवं मने रखंतु दर्शक बंधु एही दिन प्लास्टिक चूड़ी वर्जनीय करंतु। एवं आउ गोटे कथा एही दिन रे जेउ चूड़ी आपण मां को पाखरे पूजा करिथिबे सेही चूड़ी के कुहंतु जे आपणक स्वामी को निश्चय आपणक हाथ रे पिंधाई देबे। एपरि करिबा द्वारा आपणक स्वामी दीर्घायु होइबे। मां को आशीर्वाद रे आपणक हाथ काच सिंदूर सदा सर्वदा वज्र होई रहिबो। एही कथा तो आपण गुरुजन मानक ठारू मते सुनिथिबे। एवं यह द्वितीय कथाटी आउथरे कहिबी। द्वितीय भूल एया अटे जे दर्शक बंधु जदि आपण माने एही वीडियो देखुचंती तेबे गोटी कथा कहिबी जहा भी कहूची सत कहूची तेनु आपण माने खराब भाबिबे नाही। दर्शक बंधु एहा
ସାବିତ୍ରୀ ଅମାବାସ୍ୟାଟି ଅମାବାସ୍ୟା ତିଥିରେ ପଡେ ଏବଂ ଆପଣମାନେ ଲକ୍ଷ୍ମୀ ପୁରାଣରେ ତ ଶୁଣିଥିବେ ଗୁରୁବାର ଅମାବାସ୍ୟା ସଂକ୍ରାନ୍ତି ଦିନ ରଜନୀରେ ସ୍ତ୍ରୀ ପୁରୁଷ କଲେକ ଭୋଜନ, ରଜନୀରେ ସ୍ତ୍ରୀ ପୁରୁଷ କଲେକ ଶୟନ ଅର୍ଥାତ୍ ଏହି ଦିନରେ ନା ଆପଣ ସ୍ୱାମୀ ସ୍ତ୍ରୀ ମିଶି ଗୋଟିଏ ଥାଳିରେ ଭୋଜନ କରିବେ ଏବଂ ନା ଏକତ୍ର ଶୟନ କରିବେ ନା ସମ୍ଭୋଗ କରିବେ। ଏହା ଅତ୍ୟନ୍ତ ଜରୁରୀ ଅଟେ ପ୍ରତ୍ୟେକ ବିବାହିତା ମହିଳାମାନଙ୍କ ପାଇଁ। ଆପଣ ଏହି ଦିନ ବ୍ରତ କରୁଛନ୍ତି, ଉପବାସ ରହୁଛନ୍ତି, ନିଷ୍ଠାରେ ରହୁଛନ୍ତି, କିଛି ଜଣ ତ ନିର୍ଜଳ ଉପବାସ ବି ରହୁଛନ୍ତି, କିନ୍ତୁ ଗୋଟିଏ ଭୁଲ ଆପଣଙ୍କର ବୈବାହିକ ଜୀବନକୁ ଅତ୍ୟନ୍ତ ଦୁଃଖପ୍ରଦ କରିଦେବ। ଯଦି ଆପଣମାନେ ପାରୁଛନ୍ତି ଏହି ଦିନଟିକୁ ବ୍ରହ୍ମଚର୍ଯ୍ୟ ପାଳନ କରନ୍ତୁ। ଦର୍ଶକ ବନ୍ଧୁ, ଆପଣ ମାନଙ୍କୁ ଗୋଟିଏ କଥା କହିଦେଉଛି ଯେ ଯେଉଁ ମହିଳା ଯେଉଁ ପୁରୁଷ ଏହି ଦିନ ବ୍ରହ୍ମଚର୍ଯ୍ୟ ପାଳନ କରନ୍ତି ପତିଙ୍କ ପ୍ରତି ଭକ୍ତି ରଖନ୍ତି କିନ୍ତୁ କାମନା ବାସନାରୁ ଦୂରେଇ ରହିବା ଦରକାର। ଏପରି କରିବା ଦ୍ୱାରା ଆପଣଙ୍କ ସ୍ୱାମୀ ଦୀର୍ଘାୟୁ ହେବେ, ମାଙ୍କ ଆଶୀର୍ବାଦ ରହିବ। କାରଣ କେବଳ ଶଙ୍ଖା ସିନ୍ଦୁର ବଜ୍ର ହେଲେ ସ୍ତ୍ରୀର ସବୁ ସୁଖ ଆସି ନଥାଏ, ସ୍ତ୍ରୀର ସବୁ ସୁଖ ମା ଲକ୍ଷ୍ମୀ ମଧ୍ୟ ଦେଇଥାନ୍ତି। ଧନର ଭଣ୍ଡାର, ନିଜ ଘରର ଭଣ୍ଡାର ଯେତେ ଭରପୁର ରହିବ ସ୍ୱାମୀ ସ୍ତ୍ରୀର ସମ୍ପର୍କ ସେତେ ଭଲ ମଧ୍ୟ ରହିବ। ସ୍ୱାମୀ ସ୍ତ୍ରୀ ଭିତରେ ଯେତେ ଭଲ ସମ୍ପର୍କ ଥାଉ ନା କାହିଁକି ଅର୍ଥର ଅଭାବ ସବୁ ମଣିଷକୁ ଦୁଃଖର କାରଣ ହୋଇଥାଏ। ତେଣୁ ଯଦି ଆପଣମାନେ ଏହି ଦିନ ସମ୍ଭୋଗ କରିବେ ଏବଂ ବ୍ରହ୍ମଚର୍ଯ୍ୟ ପାଳନ ନ କରିବେ ତେବେ ମନେ ରଖନ୍ତୁ ଆପଣଙ୍କୁ ଆର୍ଥିକ ଅନଟନର ସ୍ୱୀକାର ହେବା ପାଇଁ ପଡିବ। ଆପଣଙ୍କୁ ବୈବାହିକ ଜୀବନରେ ଦୁଃଖ ଏବଂ ଦାରିଦ୍ର୍ୟର କଳା ପାହାଡ ଆସିଯିବ। ତେଣୁ ଆପଣ ଏହି ଦିନରେ ବ୍ରତ ଉପବାସ ଦିନ ମାନଙ୍କରେ ବ୍ରହ୍ମଚର୍ଯ୍ୟ ପାଳନ କରିବା ପ୍ରତ୍ୟେକ ପୁରୁଷ ଏବଂ ନାରୀ ମାନଙ୍କର ଧର୍ମ ଅଟେ। ଏବେ ଜାଣିବା ତୃତୀୟ ଭୁଲଟି କଣ ଅଟେ। ଦର୍ଶକ ବନ୍ଧୁ, ଏହା ସବୁଠାରୁ ଅତ୍ୟନ୍ତ ଗୁରୁତ୍ୱପୂର୍ଣ୍ଣ ଜିନିଷଟିଏ ଅଟେ ଯାହାକି ପ୍ରତ୍ୟେକ ବ୍ୟକ୍ତି ମାନେ କରିଦିଅନ୍ତି, ଯାହାକି ସାବିତ୍ରୀ ଅମାବାସ୍ୟା ଦିନ କିଛି ଜଣ ଖାଦ୍ୟ ଆହାର କରିଦିଅନ୍ତି। ଏହା ଜରୁରୀ ମଧ୍ୟ ଅଟେ। ଜରୁରୀ ନୁହେଁ ଯେ ସମସ୍ତେ ନିର୍ଜଳା ରହିବେ, କାରଣ ସମସ୍ତଙ୍କର ସ୍ୱାସ୍ଥ୍ୟର ଅବସ୍ଥା ସମାନ ନଥାଏ। ଏହି କଳିଯୁଗରେ ଯେଉଁ ବିଷାକ୍ତ ଖାଦ୍ୟ ଆମମାନେ ଖାଉଛେ ଦେହ ଖରାପ ହେବା ତ ସ୍ୱାଭାବିକ କଥା। ତେବେ ଆପଣ ମାନଙ୍କୁ କହିବି ଯେ ଆପଣମାନେ ଉପବାସରେ କିଛି ଖାଦ୍ୟ ଗ୍ରହଣ କରୁଛନ୍ତି, ଯେକୌଣସି ଉପବାସ ହେଉନା କାହିଁକି। ଏବଂ ଦେଖିବାକୁ ଗଲେ ଏହି ସାବିତ୍ରୀ ଅମାବାସ୍ୟା କିଛି ଖାଦ୍ୟ ଗ୍ରହଣ କଲା ପରେ ମଧ୍ୟ ମିଛ କୁହନ୍ତି ଯେ ଆମେ ଜଳ ମଧ୍ୟ ସ୍ପର୍ଶ କରିନାହୁଁ, ଆମେ କିଛି ବି ଖାଉନାହୁଁ। କିଏ ଦେଖୁଛି ଆମେ ମିଛ କହିଲେ? କିନ୍ତୁ ଦର୍ଶକ ବନ୍ଧୁ, ଉପର ବାଲା ତ ଦେଖୁଛି ନା, ସେ ଈଶ୍ୱର ତ ଦେଖୁଛନ୍ତି ନା। ଉପର ବାଲା ସବୁ ଦେଖୁଛନ୍ତି, ଆମର ପାପ କର୍ମର ହିସାବ ସେ ହିଁ ତ ରଖୁଛନ୍ତି। ତେଣୁ ଯଦି ଆପଣ ଏହି ଦିନରେ କୌଣସି ବି ବ୍ରତ କରନ୍ତୁ ନା କାହିଁକି, ଯଦି ଆପଣ କିଛି ଖାଦ୍ୟ ଗ୍ରହଣ କରିଛନ୍ତି ଆପଣ ସତ କଥା କୁହନ୍ତୁ। ଏହି ଦିନରେ ଖାଦ୍ୟ ଗ୍ରହଣ କରି ମିଛ କଥା କୁହନ୍ତୁ ନାହିଁ। ଠିକ ଅଛି, ଆପଣଙ୍କ ଦେହ ଖରାପ ଅଛି, ଆପଣ ଖାଦ୍ୟ ଗ୍ରହଣ କରିଦେଲେ କିଛି ଖରାପ କଥା ନୁହଁ। ଭଗବାନ ତ କହୁନାହାନ୍ତି ଯେ ନିଜକୁ କଷ୍ଟ ଦେଇ ମୋର ପୂଜା କର। ଏବଂ ଆଉ ଗୋଟିଏ କଥା, ଯେକୌଣସି ପୂଜା ବ୍ରତ ଉପବାସ ହେଉନା କାହିଁକି ଆପଣ ଯଦି ପରନିନ୍ଦା ପରଚର୍ଚ୍ଚା କରିବେ, ମିଥ୍ୟା କହିବେ, ତେବେ ଆପଣଙ୍କର ପୂଜା ବ୍ରତ ଉପବାସର କୌଣସି ଫଳ ମିଳିବ ନାହିଁ। ଦର୍ଶକ ବନ୍ଧୁ, ଏହା ପୁରା ସତ୍ୟତା ଅଟେ। ଯଦି କୌଣସି ବି ବ୍ରତରେ ନିଷ୍ଠାର ସହ ପୂଜା କରାଯାଏ ତେବେ ଆପଣଙ୍କର ସ୍ୱାମୀ ଦୀର୍ଘାୟୁ ତଥା ଧନବାନ ମଧ୍ୟ ହୁଅନ୍ତି। ସେଥିପାଇଁ ତ ମା ସାବିତ୍ରୀଙ୍କର ସତ୍ୟ, ନିଷ୍ଠା, ଧୈର୍ଯ୍ୟ ଏବଂ ପତିବ୍ରତା ଗୁଣ ଯୋଗୁ ସେ ଯମରାଜଙ୍କ କବଳରୁ ସତ୍ୟବାନଙ୍କର ଜୀବନକୁ ଫେରାଇ ଆଣିଥିଲେ। ଦର୍ଶକ ବନ୍ଧୁ, ଆମେ ତ ଏହି କଳିଯୁଗରେ ଏପରି କରିପାରିବା ନାହିଁ, କିନ୍ତୁ ଆମର ସତ୍ୟ, ନିଷ୍ଠା ଏବଂ ପତିବ୍ରତା ଯୋଗୁ ଆମେ ଆମ ସ୍ୱାମୀଙ୍କୁ ପ୍ରତ୍ୟେକ ଦୁଃଖ କଷ୍ଟରୁ ବାହାର କରିପାରିବା। ଏଇଟା ପୁରାପୁରି ସତ୍ୟ ଘଟଣା ଅଟେ। ଗୋଟିଏ ସ୍ତ୍ରୀ ପାଖରେ ଏହି ଗୁଣ ସେତେବେଳେ ଆସିବ ଯଦି ସେ ପ୍ରତ୍ୟେକ ଦିନ ସତ୍ୟ ନିଷ୍ଠାରେ ରହିବ, ପରନିନ୍ଦା ପରଚର୍ଚ୍ଚାରୁ ଦୂରେଇ ରହିବ, ନିଜକୁ ଧାର୍ମିକ ମନୋବୃତ୍ତିରେ ରଖିବ। ଯେତେ ବି କାମନା ବାସନାରେ ମନକୁ ଆସୁନା କାହିଁକି, ଯିଏ ନିବୃତ୍ତ ହୋଇ ସ୍ୱାମୀଙ୍କ ସୁଖରେ ସୁଖୀ, ସ୍ୱାମୀ ଦୁଃଖରେ ଦୁଃଖୀ ହୁଏ ତା ଜୀବନରେ କେବେ ମଧ୍ୟ କଷ୍ଟ ଆସିବ ନାହିଁ। ଯଦି ତା ସ୍ୱାମୀଙ୍କୁ କେବେ ବି ଦୁଃଖ ଆସିଯାଏ, ସେହି ସ୍ତ୍ରୀର ଭଲ ଗୁଣ ଯୋଗୁ ଭଗବାନ ସେହି କଷ୍ଟକୁ କମାଇ ଦିଅନ୍ତି। ଏହା ପୁରା ସତ୍ୟତା ଅଟେ। ଭଗବାନଙ୍କ ଉପରେ ବିଶ୍ୱାସ ରଖନ୍ତୁ, ସତ୍ୟ ନିଷ୍ଠାରେ ବାଟ ଚାଲିବା ପାଇଁ ଚେଷ୍ଟା କରନ୍ତୁ। ଦର୍ଶକ ବନ୍ଧୁ, ଆଜି ପାଇଁ ରହିଲି, ପୁଣି ଦେଖା ହେବ ଆଉ ଗୋଟେ ନୂଆ ଭିଡିଓରେ।